ବ୍ଲକରୁ ରାଜଧାନୀ ସବୁଠି ଏବେ ଅଙ୍ଗନବାଡ଼ି ଦିଦିଙ୍କର ଗର୍ଜନ, କାହିଁକିନା ସେମାନଙ୍କର ଆଠ ଦଫା ଦାବି କି ସରକାର ଗୋଟେ ପ୍ରକାର ଦୃଷ୍ଟି ଦେଉନାହାନ୍ତି, ଯାହାକୁ ନେବେ ଏବେ ଅଙ୍ଗନବାଡ଼ି ଦିଦି ସିଧାସଳଖ ରାଜରାସ୍ତାକୁ ଓହ୍ଲାଇଛନ୍ତି। ଆପଣ ଦେଖିପାରୁଥିବେ ଆମେ ବର୍ତ୍ତମାନ ବାଙ୍କି ଡମପଡ଼ା ବ୍ଲକରେ ପହଞ୍ଚି, ଯେଉଁଠି ଅଙ୍ଗନବାଡ଼ି ଦିଦିମାନେ ହଜାର ହଜାର ସଂଖ୍ୟକ ଅଙ୍ଗନବାଡ଼ି ଦିଦିମାନେ ଆଜି ତାଙ୍କର ନାର୍ଯ୍ୟ ଦାବି ପାଇଁ ଆଜି ରାସ୍ତାକୁ ଓହ୍ଲାଇଛନ୍ତି ଏବଂ ଅଭିନବ ପ୍ରୟାସରେ ସେମାନେ ନିଜର ପ୍ରତିବାଦ ଜଣାଉଛନ୍ତି। କେବଳ ବାଙ୍କି ନୁହେଁ, ଇଏ ବାଙ୍କିରୁ ରାଜଧାନୀ ଭୁବନେଶ୍ୱର ସବୁଠି ଏବେ ଅଙ୍ଗନବାଡ଼ି ଦିଦିଙ୍କର ନିଜର ହକ୍ ପାଇଁ ଏବେ ଲଢ଼େଇ ଜାରି ରହିଛି। ଘର ସଂସାର ଛାଡ଼ି ଏବେ ରାଜରାସ୍ତାରେ ଅଙ୍ଗନବାଡ଼ି ଦିଦି, ତ ସିଧା ଆଲୋଚନା କରିବା। ଦେଖିପାରୁଥିବେ ଚିତ୍ର, ପ୍ରଥମେ ଚିତ୍ର ଦେଖାଇବି। ଏଠି ଯେଉଁ ଶତାଧିକ ମାଆମାନେ ବସିଛନ୍ତି, ଯେଉଁ ଅଙ୍ଗନବାଡ଼ି ଦିଦି ବସିଛନ୍ତି, ତାଙ୍କୁ ସରକାର ପ୍ରତାରଣ କରିଛନ୍ତି। ତାଙ୍କର ଅଭିଯୋଗ, ତାଙ୍କର ଏପର୍ଯ୍ୟନ୍ତ ସେମାନେ ତାଙ୍କର ନାର୍ଯ୍ୟ ଦାବି ପାଇନାହାନ୍ତି। ତେବେ କ'ଣ ତାଙ୍କର ଦାବି ରହିଛି, କାହିଁକି ଇଏ ଆଲୋଚନା କରିବା। ଆଜ୍ଞା ମ୍ୟାଡ଼ାମ୍, ତ କ'ଣ କହିବେ? ତ ଗୋଟେ ପଟେ ଭୁବନେଶ୍ୱରରେ ମଧ୍ୟ ଆପଣଙ୍କର ଜୋରଦାର ବିରୋଧ ଚାଲିଛି, ପୁଣି ବାଙ୍କିରେ ମଧ୍ୟ ଚାଲିଛି, ତ କ'ଣ ଆପଣଙ୍କ ଦାବି କ'ଣ? ଆଜ୍ଞା, ଆମର ଆଠ ଦଫା ଦାବି ହେଲା, ପ୍ରଥମେ ଆମକୁ ସରକାର ମାନ୍ୟତା ଦିଆଯାଉ, ନଚେତ ଆମର ମାସିକ 7500 ପାଉଛୁ, ତାକୁ 18000 ଏବଂ ସହାୟିକା ଭଉଣୀମାନଙ୍କର 9000 ପାରିଶ୍ରମିକକୁ ବୃଦ୍ଧି କରାଯାଉ। ଆଉ ଯେଉଁ 6 ଜଣ ଆମର ଭଉଣୀ, ସେମାନଙ୍କୁ ଗଲା 18 ମସିହାରୁ ତାଙ୍କୁ ବହିଷ୍କାର କରାହେଇଥିଲା, ତାଙ୍କୁ ପୁନଃ ନିଯୁକ୍ତି ଦିଆଯାଉ। ଆଉ ମିନି ଅଙ୍ଗନବାଡ଼ି ଭଉଣୀମାନଙ୍କୁ ଆଉ ମୁଖ୍ୟ ଅଙ୍ଗନବାଡ଼ିରେ ସାମିଲ କରାଯାଉ। ଆମମାନଙ୍କୁ ଯୋଗ୍ୟତା ଆଉ ଅଭିଜ୍ଞତା ଭିତ୍ତିରେ ଯେଉଁ ସ୍କୁଲରେ ଶିକ୍ଷା ପ୍ରାଇମେରୀ ଶିକ୍ଷା ନୀତିରେ ଆମକୁ ନିଯୁକ୍ତି ଦିଆଯାଉ। ତାପରେ ବଜାର ଦର ଏବେ ବହୁତ ଆମକୁ, କିନ୍ତୁ ମୁଣ୍ଡ ପିଛା ପିଲାଙ୍କର ମୁଣ୍ଡ ପିଛା 5.70 ପାଇଁ ଖାଦ୍ୟ ଦିଆହେଉଛି ଆମ 5 ଦିନ, ସେଥିରେ ଅଣ୍ଡା କରିକି ଦେଉଛୁ, ଅଣ୍ଡା ଗୋଟାକ କିଣିବାକୁ ଆମକୁ 7 ଟଙ୍କା ପଡ଼ୁଛି, କିନ୍ତୁ ଆମେ 5 ଟଙ୍କାରେ ଦେଉଛୁ, ତା'ର ଦର ବଜାର ସ୍ଥିତି ଅନୁସାରେ ତା'ର ଦର ବୃଦ୍ଧି କରାଯାଉ। ଆଉ ଆମକୁ ରିଟାୟାର୍ଡ଼ ବେନିଫିଟ୍ କିଛି ଦିଆଯାଉ। ତାପରେ ଆଉ ଇପିଏଫ୍ ଆଉ ସୁପରଭାଇଜର, ଆଜ୍ଞା ତ କ'ଣ କହିବେ? ଆଜ୍ଞା ମ୍ୟାଡ଼ାମ୍, କ'ଣ କହିବେ ବର୍ତ୍ତମାନ ଯେଉଁଭଳି ଭାବରେ ପରିସ୍ଥିତି ବର୍ତ୍ତମାନ ଅଣାୟତ ହେଲାଣି, ଆପଣ ବାଙ୍କି ନୁହଁ, ବାଙ୍କିରୁ ବର୍ତ୍ତମାନ ଭୁବନେଶ୍ୱର ଆପଣଙ୍କର ଏ ଯେଉଁ ପ୍ରତିବାଦ ବର୍ତ୍ତମାନ ପହଞ୍ଚିଲାଣି, ତ ଆପଣଙ୍କର ମୁଖ୍ୟ ପ୍ରତିବାଦ କ'ଣ, ଦାବି କ'ଣ ଯେଉଁଟାକୁ ନେଇକି ଆପଣ ସରକାରଙ୍କ ପାଖରେ ପହଞ୍ଚିବାକୁ ଚାହୁଁଛନ୍ତି, ସରକାର ଏପର୍ଯ୍ୟନ୍ତ ଆପଣଙ୍କ ପାଖରେ ପହଞ୍ଚେଇ ନାହାନ୍ତି? ଆମର ଦାବି ହେଲା 18000 ଟଙ୍କା ଦରମା କରିବେ, ପ୍ରି ପ୍ରାଇମେରୀ ସ୍କୁଲରେ ନିଯୁକ୍ତି କରିବେ, ଆଉ ପିଲାମାନଙ୍କର ତ ଏତେ ଦର ଅଣ୍ଡା ଯେ 7 ଟଙ୍କାରେ ଆମେ ଅଣ୍ଡା କିଣିବୁ, 5.70 ମୁଣ୍ଡ ପିଛା କେଉଁଠୁ ଆଣିବୁ ଯେ ଆମେ ଦେବୁ? ସବୁବେଳେ ଆମକୁ ହଇରାଣ କଲେ ସରକାର, ଆମେ 2 ବର୍ଷ ହେଲା ଦାବି କରି ଆସୁଛୁ, ଦାବି ଶୁଣିବାର ନାହିଁ, ଯଦି ନ ଶୁଣିବେ ରାଲି ରହିଲା ରହିବ, ଯେପର୍ଯ୍ୟନ୍ତ ଦରମା ନ ବଢ଼ିଛି ଏମିତି ଚାଲିଥିବ। ସେଇ ତ ଦାବି ଆମର ତ ଅଙ୍ଗନବାଡ଼ି ପିଲାମାନଙ୍କ ପାଇଁ ଯେଉଁ ସରକାର କରିଛନ୍ତି 5.70 5 ଦିନ ଆମେ ଦେବୁ ଅଣ୍ଡା, ଅଣ୍ଡା ତ କିଣିବା ପାଇଁ ପଡ଼ିଯାଉଛି 6 ଟଙ୍କା, ପୁଣି ଆମର ଅଣ୍ଡାଟା ହେଉଛି ତ ଲୋକାଲରେ ମିଳୁନି, ଜଣେ ଆସିବ ଗାଡ଼ି ନେଇକି, ତା'ର ପୁଣି ପେଟ୍ରୋଲ ଖର୍ଚ୍ଚ ଅଛି ନା ନାହିଁ, ମାନେ ସେ ବାବଦରେ ବି ଆମର ଅଣ୍ଡା ବି କିଛି ଭାଙ୍ଗି ରୁଜିଗଲା, ଗାଡ଼ି ଖର୍ଚ୍ଚ କରିକି ଆସିଲୁ, ସେ ବାବଦରେ ପିଲାଙ୍କୁ କେମିତି ଆମେ ଅଣ୍ଡା ଦେଇପାରିବୁ 5 ଦିନ 5.70 ଅଣ୍ଡା ତ ପଳେଇଗଲା 5 ଟଙ୍କା, ଆଉ 70 ପଇସାରେ ଆଉ ସବୁ କିଛି ହେଇପାରିବ କି? ତେଲ ମସଲା, ତେଲ ଗଭର୍ଣ୍ଣମେଣ୍ଟ ଦେଉଛି 90 ଟଙ୍କା, 90 ଟଙ୍କାରେ ମାର୍କେଟରେ କେଉଁ ତେଲ ମିଳୁଛି ଆପଣ ମୋତେ ଟିକେ କହିଲେ? ଦର ଅନୁସାରେ ଆପଣଙ୍କର ଯେଉଁ ଅଭିଯୋଗ ଆସୁଛି, ଦର ଅନୁସାରେ ଆପଣ ଅଭିଯୋଗ ଆଣିଥିଲେ ସିଡିପିଓ ପାଖରୁ ହୁଅନ୍ତୁ ବା ଉପରସ୍ଥ ପାଖରେ ଅଭିଯୋଗ ଆଣିଲେ ସିଡିପିଓ କହିଲେ କି ଏଇ ସବୁ ଜିନିଷ ସିଡିପିଓ କିଛି କରିପାରିବେନି, ଏଇଟା ଯାହା କରିବ ସରକାର କରିବ, କାହିଁକିନା ଏଇ ଯେଉଁ ଦର ଧାର୍ଯ୍ୟଟା ସିଡିପିଓ ନିର୍ଦ୍ଧାରଣ କରିନାହାନ୍ତି। ଆଉ ଡାଲି କିଲୋ ଗଭର୍ଣ୍ଣମେଣ୍ଟ ଆମକୁ ଦେଉଛି 60 ଟଙ୍କା, 60 ଟଙ୍କାରେ ହରଡ଼ ଡାଲି, ଆପଣ ତ ମାର୍କେଟରେ ଜାଣିଥିବେ ହରଡ଼ ଡାଲିର ରେଟ୍ କେତେ, 60 ଟଙ୍କାରେ କୌଣସି ବି ଡାଲି ହୋଇପାରିବନି, ତ ଆମେ ପିଲାଙ୍କୁ ବି ଗୋଟେ ଦିନ ଡାଲି ବି ଦେବୁ, ସେ ତେଲ ତ ହେଉଛି 90 ଟଙ୍କା, 90 ଟଙ୍କାରେ ବି ତେଲ ବି ହେଉନି, ତ ଆମେ ପିଲାମାନଙ୍କୁ କେମିତି ରୋଷେଇ କରିକି ଦେବୁ? ତ ଆପଣ ବର୍ତ୍ତମାନ ଯଦି ସରକାର ଆପଣଙ୍କ କଥା ନ ବୁଝନ୍ତି, ଆପଣ ଯେଉଁ କଥା କହୁଛନ୍ତି ଦରଦାମ ବୃଦ୍ଧି ହେବା, ତ ଆକୁ ଯେତେବେଳେ ଦୃଷ୍ଟି ଦେଉନାହାନ୍ତି ସରକାର, ତ ଆପଣ ଏବେ କ'ଣ କରିବେ? ରାଲି ଚାଲିଛି, ଚାଲିବ, ଯେତେ ଦିନ ଯାଏ ସରକାର ଆମ କଥା ନ ବୁଝିଛନ୍ତି ଚାଲି ବସିଛୁ ବସିବୁ। ଦରମା ତ ନିଜେ ଚିନ୍ତା କରନ୍ତୁ, 7500 ଟଙ୍କା ବି କିଛି ନୁହେଁ, ତେଣୁ ଆଜିକାଲି ଯେଉଁ ମାନେ ଦରଦାମ ବୃଦ୍ଧି ହେଉଛି, ଆମେ 7500 ଟଙ୍କାରେ କେମିତି ବି ଚଳିବୁ? ଅଙ୍ଗନବାଡ଼ି କେନ୍ଦ୍ରକୁ ତ 9ଟାରୁ ବାହାରିଗଲୁ, ପିଲାମାନଙ୍କ ଦାୟିତ୍ୱ ବି ଆମେ ନେଇପାରୁନୁ, ସେଇ ବାବଦରେ ଆମେ ଯେହେତୁ ଚାକିରି କରିଛୁ, ପିଲାମାନେ ବି କିଛି ପରିମାଣରେ କ୍ଷତିଗ୍ରସ୍ତ ହେଉଛନ୍ତି, କାହିଁକି ଆମେ ତାଙ୍କ କେୟାର ବି ନେଇପାରୁନୁ, ସେପଟେ ଆମେ ଅଙ୍ଗନବାଡ଼ି ପିଲାଙ୍କର କେୟାର ନେଉଛୁ, ତେଣୁ ଆମକୁ ଦରମାଟା ବୃଦ୍ଧି ହେଲେ ଆମେ ସେ ବିଷୟରେ କିଛି ଚିନ୍ତା କରିବୁ, ପିଲାମାନଙ୍କ ପାଇଁ ଆଉ କିଛି ବ୍ୟବସ୍ଥା ବି କରିବୁ। ପିଲାମାନଙ୍କୁ ସ୍ୱାବଲମ୍ବୀ କରିଛନ୍ତି, ଗୋଟେ ପ୍ରଚାର ପ୍ରସାର କରୁଛନ୍ତି, ଆପଣ କେମିତି ଦେଖୁଛନ୍ତି? ମାଆକୁ ସମ୍ମାନ କେଉଁପଟେ ଦେଉଛନ୍ତି ଆମେ ତ କାହିଁ ଜାଣିପାରୁନୁ, କାହିଁକିନା ଆମେ ମାନେ ତ ଏଠି କାମ ଆମକୁ ପ୍ରବଳ ରହୁଛି, ଆଜି ଏ କାମ କର, କାଲି ସେ କାମ କର, ତାପରେ ଆଗରୁ ଯାହା ତ ଆମେ ଖାତା କଲମରେ କାମ କରୁଥିଲୁ, ଏବେ ସବୁ ଅନଲାଇନ୍ କାମ ଆସିଲାଣି, ଅନଲାଇନ୍ କାମ ବି ସବୁ ମାଆମାନେ ବି କରିପାରୁନାହାନ୍ତି,
सब माँ मैंने भी ऑनलाइन काम भी जानते ऑनलाइन काम करूँ ऑफलाइन काम करूँ ऑनलाइन आम सेंटर आवर बाद आम आसिक मोबाइल काम भी करूँ एत सब कम करा सत्ते दरमा जब वृद्धि न हुए से के ठीक हो माँ को सम्मान ये 100% हो आंदोलन दाबी पूरण न हो आठ दफार दाबी रही अंगनवाड़ी सर्वप्रथमे आम ओडिशा राज्यर सुंदरगढ़ जिलार सबडेगा ब्लॉक रे आरंभ होता आज को 47 वर्ष हैला अंगनवाड़ी सारा ओडिशा रे भी चली जहाद्वारा हजार हजार माँ भौनी माने उपकृत होती जदि जड़े अंगनवाड़ी कर्मी कर्म करछंती पारिश्रमिक नौछंती पर भरण पोषण कि चलुची तेणु एनेक उपकृत होती जोठार आरंभ होता ये किसी जनहितकर कार्यपाई सेवा उद्देश्य होता सेवा तो चली किंतु दीपतल अंधार भली अंगनवाड़ी कर्मी माँ भौनी माने सेवा करू करू निजे आज असंतुष्ट होती लाछित तो अपमानित तो होती निर्यातित तो होती तेणु आम सरकार को भल भाव जनई दौ जे आम आत दिन धरी दीर्घ वर्ष धरी यही अन्याय सही पारना सरकार आम को अंडा देवाई 5 टका देखु आम आम हाथ रू 7 टका 8 टका दे अंडा किणी पा मान 5 दिन रोष करके दौ केवल सोमवार को छाड़देले मंगल बुध गुरु शुक्र शनि 5 दिन रोष करके दौ सोमवार दिन पुणी आम भात डाली दिहि से डाली जार रेट सरकार धार्य कर 60 टका मात्र किंतु आम 120 टका दे बजार डाली किणुचु पुणी जो परिवार रेट कर 20 टका आज बर्तमान आज बजार में आलु के जी हूँ 30 टका तो ताहले केजी आलु रे आमे केमिति रोसे करचू ताहा आम हाथर खर्च होउची आमे निजे जेहेतु गोटे संस्था रे मुंडो गेंजीचू तो आमे करू बा मरू आम कार्य को आमे निहाती करचू तेणु सेथिपई आमको करज करिया को मध्य पडुची तेणु आमको बहुत कष्ट सहिबा को मध्य पडुची तेणु जदि सरकार एई सब को आखि आगे रखिकी आम मानकर जो दुख अच्छी जो कष्ट अच्छी जदि लाघव करें तेज सरकार बहुत किसी उन्नति हम बहुत माँ भर आशीष सरकार को प्राप्त हम निश्चिंत धर्मर जय हम आम माँ भौणी मानकर परिश्रम के व्यर्थ जीवन माँ भौणी मैंने अक्लांत परिश्रम ऑनलाइन ऑफलाइन काम ढेर करदी आज संसार जदि जड़े माँ बा भौणी कहा घरे रोसे जासिक पारिश्रमिक 10,000 कि 15,000 मिलू से क्षेत्र में आम अंगनवाड़ी कर्मी माँ भौनी मैंने काम करुचु आमको मसक मात्र 7,500 मिलू 7,500 आमर 18 थर ब्लक काम पड़ू मीटिंग फिटिंग जाऊर अनेक टाँचा खर्च हो जाए 7,500 एपटे 2,000-3,000 पलाऊँच गाड़ी खर्च में तेणु ये जी पारिश्रमिक आमको मिलू सफिसीयंट नुह आम समस्ते असंतुष्ट बाबद को आम अंगनवाड़ी कर्मचारी भौणी मानक 18,000 पारिश्रमिक दि जाऊ हेल्पर बा सहायिका भौणी मानक 9,000 बा 10,000 पारिश्रमिक दि जाऊ या आम सरकार पाखरे आवेदन रही सरकार निश्चिंत शुणी हला जो माँ भौणी एम साधारण नुहति एम दुर्गा जगत जननी एम लक्ष्मी तेणु एम वाक्य केबे अन्यथा हेबनी आज जो एने सब राजरास्ता को बा दांड को बाहरी से मानकर कथा निश्चिंत भगवान शुणे और से द्वारा ही शुणे तेणु निश्चिंत शुणे भाविबार ना सरकार तो दृष्टि निश्चिंत देवे कारण वर्तमान जो आम सरकार कम बहुत उपकृत होती गर्भवती माँ मैंने प्रसूति माँ मैने 0-6 वर्ष पाने 15-45 वर्षर आम भौणी मैने बहुत उपकृत होती सरकार आम कथा न शुणती आम तो कार्यबंद आंदोलन चालू रखीचु चालू रखु तेणु सरकार उत्तराधिकारी मैंने निश्चिंत हैरान हे सहित आलोचना करते अंगनवाड़ी दीदी तो नार्य दाबी पूरण होनी से पर्यटन ये आंदोलन जारी रही है जहाँ सहित आलोचना करते देखु बर्तमान समय जी बढ़ुची संख्या से अनुसार बढ़ुची से प्रतिवाद को जोरदार करिबे तांगर मुख्य दाबी जहाँ जहाँ 8 दफा दाबी रही नवीन बाबू बा राज्य सरकार जेपर न शुणी यही भाव में केवल बांकी नुहे भुवनेश्वर में प्रतिवाद जारी रेपर्त सरकार तांगर 8 दफा दाबी शुणी नहांती से मानकर ए धारणा केवल बांकी नुहे भुवनेश्वर में अनिर्दिष्ट काल जारी रही डंपड़ा ब्लॉक सम्मुखर कांतरण बेहरा रिपोर्ट अर्गस न्यूज।